ହ୍ୟାଲୋ ସାଙ୍ଗମାନେ, ନମସ୍କାର। ଆପଣମାନେ କେମିତି ଅଛନ୍ତି? ଆଶା କରୁଛି ଭଲରେ ଥିବେ। ମୁଁ ବି ଭଲରେ ଅଛି। ତ କେତେ ଗରମ ହଉଛେ ସାଙ୍ଗମାନେ, ଆପଣମାନେ ବି ତ ଜାଣିପାରୁଥିବେ। ଏତ୍କି ଗରମରେ ଆମେ ତ ମଣିଷମାନେ ଗରମ ସହିପାରିକେ ନାଇଁ, ଆଉ ଜାନୁଆର ଗାଭା କେମିତି ଗରମ ସହିପାରୁଥିବେ। ତ ଚାଲ, ଆଜି ଚାନ୍ଦକୁ ଟିକେ ଗଧେଇ ଦେବା। ତ ସତ୍ୟମର ମୋର ବାହାରିଛୁଁ ଗଧେଇକା ଲାଗି। ତ ଚାଲ, ଆଜି ଭିଡ଼ିଓଟି କରିବା ଷ୍ଟାର୍ଟ। ତ ଆଜି ଆମର ଚାନ୍ଦକେ ଗଧେଇ ଦେମୁ। ଏତ୍କି ଖରାରେ ଟିକେ ଗଧେଇ ଦେଲେ ତାକେ ବି ଟିକେ ଭଲ ଲାଗିବା। ତ ସାଙ୍ଗମାନେ, ଚାଲ ଚାନ୍ଦକେ ଗଧେଇବା। ତ ସାଙ୍ଗମାନେ, ଦେଖିପାରୁଥିବେ ପାଣି ନେଉଛି। ଏ ସତ୍ୟମ, ଆୟ, ଆୟ, ଆୟ। ଚାନ୍ଦକେ ଗଧେଇବା ପରା। ତୁଇ ପାଣି ନେଇକରି ଆୟ, ପାଣି ନେଇକି ଆୟ। ଠିକ୍ ଅଛି, ମୁଡ଼େ କରି ଧନରେ ଗାଧେଇବୁ। ହଁ, ପିଇବୁ? ପାଣି ପିଇବୁ କି? ନେ। ହୁଇ, ହୁଇ, ହୁଇ। ଆରେ ଛିଡ଼ା ହ, ର। ଗାଧି ପଡ଼ ଟିକେ, ଭଲ ଲାଗିଆ। ଆରେ ରହ। ଦିଅ। ହେଇ, ଚାନ୍ଦ ଆମର ଗାଧୁଛି। ହଁ, ତୁ ବି ପଳେଇ ଆସିଲୁ, ତୁ ବି ଗାଧେଇବୁ। ଓହୋ, ଭଲସେ, ଭଲସେ, ଭଲସେ। ହେଇ, ଶୁକୁରମୁନି ବି ଆମର ଆସିଗଲା ଗାଧିକା ଲାଗି। ମକେ ବି ଟିକେ ଗୁଧେଇ ଦିଅ ବୋଲଛି। ର, ର, ର। ଦେଖେଇ ଦେ। ହଁ, ହଁ, ହଁ। ହଁ, ର ରେ, ଭଲ ଲାଗିଆ ତୋକେ ବି ଟିକେ। ଦିଅ। ତ ସାଙ୍ଗମାନେ, ଦେଖିପାରୁଥିବେ ଆମର ଚାନ୍ଦ ଗାଧୁଛି। ଏଇଆଡ଼େ, ଇଆଡ଼େ ଟିକେ, ଇଆଡ଼େ ଟିକେ। ହଁ, ଏଇପଟେ, ଏପଟେ, ଏପଟେ, ଏପଟେ ଟିକେ ଦେ। ଏପଟେ, ଏପଟେ, ଏପଟେ। ଏପଟେ ଟିକେ ମାର ପାଣି। ଇଆଡ଼େ, ଇଆଡ଼େ ଦେ, ଇଆଡ଼େ, ଇଆଡ଼େ। ଏଠି, ଏଠି। ଏଇଠି ଦେ ରେ। ଏପଟେ, ଏପଟେ। ଦେ, ଦେ, ଖା। ମଗଟା ଦେ, ମଗଟା ଦେ ତ। ଏପଟେ ଭିଜି ନାହିଁ। ଥଣ୍ଡା ଥଣ୍ଡା ଭଲ ଲାଗୁଥିବା ନା ରେ? ଆଉ ଟିକେ ସେ ମୁହଁ ଆଗେ ଟିକେ ଦେଇଦେ। ପେଟ କୁଟା, ପେଟ ତଳେ ଟିକେ ମାରିଦେ। ପେଟ ତଳେ ଟିକେ ଦେ। ଦେ, ତୁ ତ ଜାଣିଥିଆ ନାଇଁ, ପେଟ ତଳଟା ଟିକେ ଦେ। ଆଗେ ସାରିଦେଲା ସବୁ। ଏଇଟା। ତ ଆମ ସତ୍ୟମ କେମିତି ଗଧଉଛି ଦେଖିପାରୁଥିବେ ସାଙ୍ଗମାନେ, ତାକେ ବି ନା ଟିକେ ଭଲ ଲାଗୁଥିଆ ଗରମରେ। ହଁ, ଚାନ୍ଦ ଏଇନା ଗାଧେଇ ଦେନୁ, ଗାଧେଇ କରି ନା ଘରେ ନେଇଯିମୁ। କି ପାଇଁ ଖରା ହଉଛି, ଏଇ ଗଛ ମୂଳେ ବେଶୀ ଛାଇରା ନାଇନି। ଆ, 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 ଆ। ଚାଲ, ଘର ଯିବା, ଘର ଯିବା। ଚାଲ, ଚାଲ, ତୁଇ ବି ଚାଲ। ଚାଲ। ଚାଲ, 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 ଚାଲ। ଚାଲ, ଚାଲ। ଏଇ ମାଟା ବୋଲେ। ମୋର ବଡ଼ ଦିଦି ବୋଲେ, ଆଉ ମାଟା ବୋଲେ। ଆରେ, ଆ। ଚାଲ, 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 ଚାଲ। ଚାଲ, ଚାଲ, ଥଣ୍ଡାରେ ରୁହ। ଚାଲ, ଖୋଲ, ବେକରୁ ଖୋଲି ଦେ। ଖୋଲି ଜାଣିବୁ ନାଇଁ? ହଁ, ବନ୍ଦ କର। ବନ୍ଦ କରିଦେଲି। କେଆଡ଼ୁ ଖୋଲିକି? ଏଇଟା ପରା ଗଣ୍ଠିଟା ଇଆଡ଼େ ଅଛି, ଏପଟେ, ଏପଟେ। ଏପଟେ ଗଣ୍ଠିଟା ଏଇଟା। ଏଇଟା କି କରିବି? ସେଟା ଖୋଲି ଦେ। ଏଇଟା କି କରିବି? ଦେ, ମୋର ପାଖକେ ଆଣ। ଏମିତି କରିବୁ ହେଲେ ପରା ଖୋଲି ଯିଆଟା। ହଁ, ହଁ। ଖୁଲିଲା। ତ ଚାନ୍ଦ, ଆଜିର ଦିନଟା ପୁରା ଏନ୍ଜୟ କର, ଗଦ ଗଦ ହେଇ ପୁରା କୁଲ କୁଲ। ଗାଧି ଦେଲା, ଭଲ ଲାଗୁଥିଆ। ଭିଡ଼ିଓଟି ଏମିତି ଥିଲା, ଦେଖିପାରୁଥିବେ ସାଙ୍ଗମାନେ, ଆମେ ଚାନ୍ଦକେ ଗଧେଇ ଦେନୁ। ତ ତାକେ ବି ଆଜି ଟିକେ ଭଲ ଲାଗିବା, ଯେଉଁ ତ ଗରମ ହଉଛି, ଏତ୍କି ବି ଗରମ ହଉଛି ନା, ପୁରା ବରଦାସ୍ତର ବାହାରେ ହଉଛି। ତ ଆଜି ତାକେ ଟିକେ ଭଲ ଲାଗିବା। ତ ସାଙ୍ଗମାନେ, ଆଜିକାର ଭିଡ଼ିଓଟି ଏମିତି ଥିଲା। ଯଦି ଭଲ ଲାଗେ, ଲାଇକ୍ କରିବେ, ସେୟାର କରିବେ ଆଉ କମେଣ୍ଟ ଲେଖି ନିଶ୍ଚୟ ଜଣାଇବେ। ଆଉ ଚ୍ୟାନେଲରେ ନୂଆ ଥିଲେ ପ୍ଲିଜ୍ ସବସ୍କ୍ରାଇବ୍ କରିବେ। ରହୁଛି, ନମସ୍କାର, ବାଏ ବାଏ।